འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་ན། དུས་གསུམ་སངས་རྒྱས་ཀུན་གྱི་ངོ་བོ་ཉིད། རང་སེམས་ཆོས་སྐུ་མངོན་སུམ་སྟོན་མཛད་པའི། རྩ་བའི་བླ་མའི་ཞབས་ལ་གུས་ཕྱག་འཚལ། ཡ་ཇུ་ལེ། དེ་ནས་ཆོས་སྐུལ་ཚོགས་པའི་ནང་བཞུགས་ཡོད་པའི་ངའི་གཅེས་པའི་མིང་སྲིང་ཚང་མ་དང་དེ་ནས་ད་ལྟ་ཅན་ནས་ཆོས་གྲོགས་ཧ་ལ་ལེ་དེ་ནས་ཆོས་ལ་དོ་སྣང་ཡོད་མཁན། དེ་ནས་སློབ་སྦྱོང་བཅོས་སྡོད་མཁན་ང་དང་ང་འདྲ་བ་ཚང་མ་ལ་དེ་ནས་ཡང་ལན་ཅིག་ཐུགས་རྗེ་ཆེ་ཇུ་ལེ་ཞུས་ཏེ་ནང་ད་དེ་རིང་ད་ཞག་མ་དེ་ནས་ད་དྲུག་བདུན་ཅིག་གི་སྔ་ནས་སུ་དེ་ནས་ང་དང་ད་སྐུ་མདུན་ཡིད་བཞིན་ནོར་བུའི་དེ་ནས་གསུང་བ་མཛད་མཁན་ནི་ཧ་ལ་ལེ་དེ་ནས་ང་དང་འོ་ད་སྤྱོད་འཇུག་ཧ་ལེ་བྱང་ཆུབ་སེམས་དཔའི་སྤྱོད་འཇུག་གི་སྐོར་ལ་ཅིག་ད་ཞུས་ཏེ་ཡིན་པིན། དེ་སང་སྔན་པོ་ལ་དེ་ནི་ང་དང་དགོས་དོན་པོ་ཅི་ཡོད། བྱང་ཆུབ་ཀྱི་སེམས་པོ་ག་ཟུག་ཞིག་ག་ཟེར་ར་ནོག་ཧ་ལ་ལེ། དེ་ནི་ང་དང་ཚིག་གི་ནང་ག་ཟུག་གི་གསུངས་ཏེ་ཡོད་ཀྱག་ཀ་དཔེ་ཆའི་ནང་གསུངས་ཏེ་ཡོད་ཀྱག་དེ་ནི་ང་དང་ཉམས་ལེན་བཅོ་ས་ནས་དེ་ནི་ག་ཟུག་ག་ཟུག་གི་སྒོམ་དགོས་ས་ནོག་ཧ་ལེ། དེ་ནི་འོ་ད་ག་ཟུག་གི་དེ་ནི་ང་དང་ཉམས་ལེན་བཅོ་སྟངས་དེ་ནི་ང་དང་ཚིག་གཉིས་པོ་ཧ་ལེ། འོ་དེ་ནི་རྒྱུ་འབྲས་མན་ངག་བདུན་དང་དེ་ནི་བདག་གཞན་མཉམ་བརྗེ། དེ་ནི་ང་དང་ཉམས་ལེན་བཅོ་སྟངས་པོ་བཅོ་ཚུལ་པོ་དེ་ནི་དེ་ཙོགས་ཤིག་དེ་ནི་མདོར་བསྡུས་ཤིག་ང་རང་ཤེས་མཁན་ཙོགས་ཤིག་ཞུས། ད་དེ་རིང་ད་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཟེར་ད་དེ་བོ་མདོར་བསྡུས་ཤིག་ད་ངས་ཞུ་ཡིན་ཡ་ལེ། ད་དེ་རིང་དེ་ནང་ནས་ད་སྤྱོད་འཇུག་ཁོ་རང་པོ་དེ་ནས་ཞུ་ཅེས་ངས་བརྩོན་འགྲུས་བཅོས་ཏེ་བཅོས་པིན་པ་ད་ཞུ་ཉན་ཅེས་ཤིག་མི་རུག་ད་དེ་རིང་པོ་དེ་ནས་ད་ཉི་མའི་དེ་ནས་ཉིན་ཞག་ཐ་མ་ཙོགས་པོ་ཧ་ལེ། ད་སྤྱོད་འཇུག་གི་དེ་ནས་ང་དང་གསུང་བ་པོ་དང་དེ་ནས་སུས་གསུང་བ་མཛད་ཀྱག་དེ་ནས་གསུང་མཁན་ནི་ནང་ནས་དེ་ནས་ལེའུ་10་པོ་དེ་ནས་ཀ་ཀ་ཡིན་ནོག་ཞུས་ཏེ་དེ་བོ་སི་སྐོར་མདོར་བསྡུས་ཤིག་ཞུ་ཡིན། འོ་ད་ད་གསུངས་པ་སང་ན་ང་དང་སྤྱོད་འཇུག་སྤྱོད་འཇུག་ཞུ་རང་ངེ་པོ་ང་དང་མདང་རང་སྐུ་མདུན་ཡིད་བཞིན་ནོར་བུ་ལས་བཀའ་ཕེབས་ས་ལེ། ང་དང་ལ་དྭགས་པ་ཀུན་ཡིན་ན་ཡང་ད་ཡིན་ན་ཧི་མ་ལ་ཡའི་རི་ལྗོངས་ན་ཡོད་མཁན་ནི་མི་ཀུན་ནི་དེ་ནི་མང་ཆེ་བོ་དེ་ནི་ང་དང་ཡིན་ནོག་པ། ད་དུས་དང་རྣམ་པ་ནམ་ཞིག་ཡིན་ན་ཡང་དེ་ནི་ང་དང་བླ་མ་རིན་པོ་ཆེ་ཧ་ལེ་ཕེབས་ས་ནས་དེ་ནི་ང་དང་ནམ་ཞིག་དེ་ནི་ཕྱག་དབྱངས་ཤིག་ཐོབ་ཅེས་སི་ཕི་ཡ་བང་བཏང་ཅེས། དེ་ནི་ང་དང་དབང་དང་ལུང་སལ་ས་ནས་ནི་དེ་ནི་ང་དང་ཅི་ལོ་སྲུང་བ་ཞིག་ཐོབ་ཅེས་ཤིག་ཧ་ལེ། དེ་ནི་ང་དང་དཔུང་འཇུག་ཞིག་ཐོབ་ཅེས་ཤིག་ཧ་ལེ། དེ་ནི་ང་དང་ཅི་ལོ་ལེ་དེ་ནི་ཚོགས་རྫས་ཤིག་ཐོབ་ཅེས་ཤིག་གི་ཕི་ཡ་རྐྱང་ཀ་དེ་ནི་ང་དང་བང་ཀྱང་བཏང་ཡིན་འདུག་ག་ལེ། ད་དེ་བོ་ཅི་ནོག་ཟེར་ན་ད་དག་ས་ད་ཙ་པིག་ད་ང་དང་འོ་ན་ཧ་གོ་སྟེ་ཡིན་ཏེ་འདུག་དེ་བོ་དེ་ནི་ང་དང་འོ་ན་དེ་ནི་ད་ཧ་མ་གོ་མཁན་ནི་ཧ་ལེ་ཆོས་དེ་ནི་འོ་ད་ཧ་མ་གོ་མཁན་དེ་ནི་ཆོས་ལ་ཉམས་ལེན་མེད་མཁན་ནི་དེ་ནི་དོན་པོ་སྟན་ན་ནོག་ལེ། གསུངས་པ་སང་ན་མདང་རང་དེ་ནི་སྐུ་མདུན་ཡིད་བཞིན་ནོར་བུ་སི་ང་དང་དེ་བོ་གསུང་ང་རང་རག་མེད་ན་ལེ། དེ་ནི་ཉེ་ཞ་ཚང་མ་དེ་ནི་ཕྱག་དབྱངས་དང་ཐོབ་དགོས་ཤེས་སི་ཕི་ཡ་རེ་བ་མང་པོ་ཞིག་བཅོ་རུག་གསུངས་ཏེ་ཧ་ལེ། ཕྱག་དབྱངས་ཤིག་མ་ནེ་ཐོབ་དགོས་ཤེས་མ་ནེ་ཅང་ཁག་ཆེན་པོ་ཞིག་མེད་དེ་ནོག་གསུངས་པ་མེད་ར་ལེ། ཀ་བོ་དེ་ནི་སྐུ་མདུན་ཡིད་བཞིན་ནོར་བུ་ལས་ཁོ་རང་ཡིན་ནའང་དེ་ནི་སངས་རྒྱས་བཅོམ་ལྡན་འདས་ཐབས་ལ་མཁས་པ་ཐུགས་རྗེ་ཆེན་པོ་དང་ལྡན་པ་དེ་ནི་མྱ་ངན་ལས་འདས་ཏེ་ལོ་2600་ཐག་ཅིག་སྐྱོད་ཚར་ཏེ་ནོག་དེ་ནི་སངས་རྒྱས་བཅོམ་ལྡན་འདས་སི་ཕྱག་པོ་ནི་དེ་ནི་ངའི་མགོའི་ཁ་དག་ས་ཚག་པ་སླེབས་མི་ཤེས། ཕྱག་དབྱངས་ཤིག་ང་ཐོབ་མི་ཤེས་གསུངས་པ་མེད་ར་ལེ། འོ་དེ་ན་ཚོ་མགོན་པོ་ཀླུ་སྒྲུབ་པ་མ་ནེ་རྩེ་གཅིག་ཏུ་དད་པ་ཡོད་གསུངས་པ་མེད་ར་ཧ་ལེ། དེ་ནི་ཁོང་གི་ཕྱག་དབྱངས་ང་དག་ས་ཚག་པ་ཐོབ་མི་ཤེས་གསུངས་པ་མེད་ར་ལེ། ཡིན་ན་ཡང་དེ་ནི་ཕན་ཐོགས་པོ་ག་ནས་འདུག་ཟེར་ན་ཕན་ཐོགས་པོ་དེ་ནི་ཁོང་གི་གསུང་མཁན་ནི་གསུང་པོ་དེ་ནི་ང་དེ་ཉན་ཏེ་དེ་ནི་དེ་ཁ་དེ་ནི་ལག་ལེན་ཧ་ལེ་བཅོ་ན་དེ་ནི་དེ་ཁོ་རང་བོ་ཙོགས་ཕན་ཐོགས་མ་ནེ་མི་རུག་ཞུ་མེད་ར་ཧ་ལ་ལེ། དེ་བོ་ང་དང་ཡིད་དུ་བོར་ར་མཛད་དེ་སྐུ་མདུན་ནི་ཅི་གསུང་ག་རག་ག་ཟུག་ཞིག་གསུང་ག་རག་དེ་ནི་གསུང་ཅེས་ལ་རྒྱུ་མཚན་ཅི་འདུག་ག་རུ་ཐུག་སེ་འདུག་ཧ་ལེ། དེ་ནི་གསུང་མཁན་པོ་དེ་ནི་ལག་ལེན་བཅོ་ཅེས་པོ་མ་དཀགས་པོ་ནོག་པ་ཧ་ལེ། དཀགས་པོ་ཡིན་ནོག་པ། ཡིན་ན་ཡང་ང་དང་བརྩོན་འགྲུས་བཅོས་ཏེ་མཛད་དགོས་ཤེས་ནོག་དེ་ནི་ཉེ་ཞ་ཀུན་ལ་ངས་ཞག་པ་གཉིས་གསུམ་ནས་སུ་ཆོས་ངོ་སྤྲོད་བཅོ་ཅེས་ནོག་དེ་བོ་ཏན་ཏན་བཅོས་ཏེ་ཉོན་ཧ་ལེ། འོ་དེ་ནས་ལོག་སྟེ་ཆ་ས་ནས་དེ་ནས་ང་སྐུ་མདུན་ཡིད་བཞིན་ནོར་བུའི་གསུང་ནི་མང་པོ་ཞིག་གསུངས་སོང་ཧ་ལེ། ཅི་གསུང་ཅི་མ་གསུང་པ་ཏ་མ་སོང་། ང་ནི་བཞེད་དེ་མེད་རག་ཕྱག་དབྱངས་ནི་མ་ཐོབ་ཟེར་ཏེ་མ་མོལ་ཟེར་གསུངས་མེད་ར་ལེ། འོ་དེ་ཙོགས་ནོག་ད་ཕྱག་དབྱངས་ནི་དེ་ནས་མགོ་ལེབ་ལེབ་ཆ་ཆ་ཚག་པ་ཕྱག་དབྱངས་ཐོབ་ན་ཡང་དེ་ནས་བྱིན་རླབས་ཐོབ་ས་མ་ཐོབ་ཟེར་མཁན་པོ་དེ་ནི་ཐེ་ཚོམ་མིན་ནོག་གསུངས་མེད་ར་ལེ། ད་བྱིན་རླབས་ངོ་མ་ཁོ་རང་པོ་ག་ཟུག་འཇུག་ག་ནོག་ཟེར་ན་ད་རང་རང་སོ་སོའི་ཐོས་པ་བཅོས། དེ་ནས་བསམ་པ་བཅོས། དེ་ནས་སྒོམ་པ་བཅོས། དེ་ནས་རང་རང་ཉམས་ལེན་བཅོས་ཧ་ལེ། དེ་ནས་དེ་ཟུག་གི་ཀུ་ལེ་ཀུ་ལེ་ཚིར་ཚིར་ལ་ ཐོབ་བ་ནོག་མ་སོགས་ཅིག་གིས་ཏེ་ནེ་ང་དང་སྐུ་མདུན་ཡིད་བཞིན་ནོར་བུ་ཁོ་རང་མདུན་ལ་བོད་ནང་ཧ་ལེ་ཏེ་ནེ་སངས་རྒྱས་བཅོམ་ལྡན་འདས་ཁོ་རང་མདུན་ལ་བཞུགས་ཏེ་ཡོད་ན་ཡང་ཏེ་ནེ་ང་དང་དད་པ་དང་དག་སྣང་མེད། ཏེ་ནེ་ཏེ་ཟུག་ཡོད་ན་ནི་ཏེ་ནེ་ང་དང་འོ་ད་བྱིན་རླབས་འཇུག་ཅེས་མ་ནོག་ཧ་ལེ། ང་དང་སངས་རྒྱས་བཅོམ་ལྡན་འདས་ཁོ་རང་ཞབས་ཕྱི་ཞིག་མི་རོ་ལེ། ད་མིང་པོ་མཚན་པོ་བརྗེད་སོང་ད་ང་ལ་ཕྱི་ནི་ན་གཅིག་ཡིན་ཏེ་ཡིན། ད་ནོར་ཏེ་ན་དགོངས་དག་ཧེ་ལེ། ཡང་ཇུ་ཇུ་མ་ནེ་སྐྱོན་བརྗོད་མང་པོ་ཞིག་མ་མཛད། ལ་ཕྱི་མཚན་པོ་བརྗེད་དེ་མི་རག་ཡ་ལེ། ང་ཏན་ཏན་ཞིག་ཡིད་དུ་མི་རག་སྟེ་ཁོང་གི་གསུང་མི་ལོ་ལེ། མི་ལོ་25་ཚེ་གཡོག་བྱས། ཧ་ལེ་ཡོན་ཏན་ཏིལ་འབྲུ་ཙམ་ཞིག་ངས་མ་མཐོང་གསུངས་ཏེ་ཧ་ལེ། ཁོང་ངི་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཞབས་ཕྱི་ལོ་25་འདུག་ཀྱག། ཏེ་ནེ་བཞུགས་ཏེ་ཡང་ཏེ་ནེ་ཁོ་སངས་རྒྱས་བཅོམ་ལྡན་འདས་སི་ཁ་ནེ་ཡོན་ཏན་ཏིལ་འབྲུ་ཙམ་ཞིག་ཡང་མ་མཐོང་ཟེར་ཏེ་ཧ་ལེ། ཏེ་ཟུག་གི་འདུག་ག་ལེ། ད་སོང་པ་སང་ན་མ་མཐོང་མཁན་ལ་ནི་ཁོ་ཡོན་ཏན་མ་ནེ་ག་ཟུག་ཞིག་ཡོད་ནའང་ཏེ་ནེ་མཐོང་ང་མ་ནོག། ཤེས་ས་མ་ནོག། ཧ་གོ་འ་མ་ནོག། ཉམས་ལེན་ཡོང་ང་མ་ནོག། ཏེ་ནེ་མཐོང་མཁན་ལ་ནི་ཁོ་ཡོན་ཏན་ཙ་པིག་ཞིག་ཡོད་མཁན་ནི་ཁ་ནེ་ཡང་ཏེ་ནེ་ང་དང་ཡོན་ཏན་ཞིག་མང་ཉུང་ཞིག་ལེན་ནང་ལེན་ཉན་ན་ནོག་གསུངས་ས་ལེ། ད་འོ་ཏེ་ཙོགས་ཤིག་ཡིན་ནོག། ད་དེ་རིང་སྤྱོད་འཇུག་གི་ནང་ནེ་ད་ཞུ་ཉན་ཅེས་མ་དཀགས་པོ་འདུག་ཧ་ལེ། ང་ཙོགས་ཤིག་མི་ཞིག་ཞུ་ཉན་ཅེས་སང་མི་ནུག། ཧམ་པའང་མང་པོ་ཆ་ཅེས་འདུག། ཏེ་ནེ་ང་དང་ནོར་འཁྲུལ་ལའང་ཆ་ཅེས་འདུག་ཧ་ལེ། སོང་པ་སང་ན་ཏེ་འགྲེལ་བ་རྒྱབ་ཉན་ཅེས་མི་རུག་ཧ་ལ་ལེ། སོང་པ་སང་ན་ད་དེ་རིང་ངས་ཏེ་ནེ་དུས་ཐ་མ་ཙོགས་པོ་ད་ང་སྤྱོད་འཇུག་གི་ནང་ནེ་ད་རྒྱུ་མཚན་པོ་ཅི་གསུངས་ཏེ་ཀྱག་ཟེར་ན་ད་ངས་འདི་ཞག་ཞག་མ་དྲུག་བདུན་ཅིག་སྔ་ནེ་སུ་ཞུས་མཁན་ནང་བཞིན་ལ་བྱང་ཆུབ་སེམས་དཔའི་ཧ་ལ་ལེ་བྱང་ཆུབ་སེམས་དཔའི་སྤྱོད་པ་ལ་བསླབ་སྟངས་པོ་ག་ཟུག་ཡིན་ནོག། ག་ཟུག་གི་སྐྱེ་བཅུག་དགོས་ས་ནོག། ཏེ་ནེ་སྐྱེས་ཏེ་གྱེན་ན་གོང་ན་གོང་དུ་ག་ཟུག་གི་འཕེལ་དགོས་ས་ནོག་གསུངས་མཁན་ནི་འོ་ཏེ་ཚང་མ་བོ་ཏེ་ནེ་ཚིར་ཚིར་ལ་ཏེ་ནེ་ལེའུ་10་བཅོས་ཏེ་གསུངས་ཏེ་ཡོད་ཀྱག་ཧ་ལ་ལེ། འོ་ད་སྤྱོད་པ་བྱང་ཆུབ་སེམས་དཔའི་སྤྱོད་འཇུག་ཟེར་ན་སྤྱོད་པ་མ་ནེ་བྱང་ཆུབ་སེམས་དཔའ་ཟེར་ན་བྱང་མ་ནེ་ང་དང་ཉོན་མོངས་པའི་སྒྲིབ་པ་ཚང་མ་བྱང་། ཧ་ལེ། ཆུབ་མ་ནེ་ཤེས་བྱའི་ཡོན་ཏན་ཚང་མ་ཁོང་དུ་ཆུབ། སེམས་མ་ནེ་ཏེ་ནེ་ཡོན་ཏན་ཚང་མ་ཏེ་ནེ་སེམས་ཁོང་དུ་ཆུབ་མཁན་ནི་སེམས་ཤིག། དཔའ་མ་ནེ་དཔའ་བོ་ཞིག། དཔའ་བོ་ཀ་བོ་སེམས་ཅན་གཞན་མ་སེམས་ཅན་ལ་ཏེ་ནེ་འགྲོ་དོན་བཅོ་ཉན་མཁན། གཞན་མ་སེམས་ཅན་ལ་ཡ་ཏོ་བཅོ་ཉན་མཁན། ཧ་ལེ་རང་གི་ཏེ་ནེ་རང་གཅེས་འཛིན་དང་བདག་འཛིན་མ་རིག་པ་སྤངས་ཚར་མཁན་ཞིག་ག་ཏེ་ནེ་དཔའ་བོ་ཞུ་ཀྱག་ད། སྤྱོད་མ་ནེ་སྤྱོད་པ་ཟེར་ཏེ་ལས་ཟེར་ཏེ་ཧ་ལེ། ང་དང་འོ་ད་རང་རང་སོ་སོའི་ལས་པོ་ནོག་ད། སྤྱོད་པ་ལ་འཇུག་པ་ཟེར་ན་ད་སངས་རྒྱས་དང་བྱང་ཆུབ་སེམས་དཔའ་ཚང་མས་ཏེ་ནེ་སྔན་མ་ནེ་ག་ཟུག་གི་ཕྱག་ལས་མཛད་དོག། བྱང་ཆུབ་ཀྱི་སེམས་དཔའི་སེམས་པོ་ག་ཟུག་གི་སྐྱེ་བཅུག་དོག། ཏེ་བོའི་ཏེ་ནེ་ཁོང་ངོ་ནེ་ལད་མོ་བཅོས་ཏེ་ཧ་ལེ་ལད་མོ་ཞིག་ཆོག་པ་ད། འོ་ད་ལད་མོ་བཅོས་ཏེ་ཏེ་ནེ་ངའང་ཏེ་ནེ་ཁོང་ངི་རྗེས་འཇུག་བཅོས་ཏེ་ཏེ་ནེ་ངས་ཁོང་ངོ་ནེ་ག་ཟུག་གི་ལམ་ནེ་ཕེབས་ཏོག། ཏེ་ན་ལམ་ནང་བཞིན་ལ་ངའང་ཆེན་ཟེར་མཁན་པོ་འཇུག་པ་ཞུ་ཀྱག་ད། ད་ང་དང་ལོ་རྒྱུས་ཙོགས་པོ་ཙ་པིག་ཞིག་ཞུ་ན་ལེ་ད། ད་ཁོང་སུས་གསུངས་ཀྱག་ཟེར་ན་ངེས་པོ་ཧ་ལེ། བྱང་ཆུབ་སེམས་དཔའི་སྤྱོད་འཇུག་པོ་ཏེ་ནེ་སུས་གསུངས་ཀྱག་ཟེར་ན་རྒྱལ་སྲས་ཆེན་པོ་ཞི་བ་ལྷས་གསུངས་ཀྱག་ཧ་ལ་ལེ། རྒྱལ་སྲས་ཟེར་ན་ད་རྒྱལ་པོ་ཞིག་གི་སྲས་ཡིན་ཀྱག་ད་ཁོང་ཧ་ལེ། འོ་ཏེ་ནེ་ཁོང་ག་རུ་འཁྲུངས་ཀྱག་ཟེར་ན་འཁྲུངས་ཡུལ་པོ་ཏེ་ནེ་སུ་རཱས་ཊྲ་ཟེར་དོ་ལེ། སུ་རཱས་ཊྲ་ཟེར་མཁན་པོ་ཀ་བོ་གུ་ཇུ་ར་ཏེ་ན་ཡོད་ཀྱག་ཡ་ལེ། ཏེ་ཡུལ་ལི་ན་ཁོང་འཁྲུངས་ང་མཛད་ཀྱག། ཏེ་ནེ་ཁོང་གི་ཡབ་ཀྱི་མཚན་ལ་ཏེ་ནེ་དགེ་བའི་གོ་ཆ་ཧ་ལེ། ཨ་བ་ལེ་མཚན་ལ་དགེ་བའི་གོ་ཆ་ཞུ་ཀྱག། ཀ་ལི་ཡན་ཝར་མ་ཞུ་ཀྱག་ཡ་ལེ། ཏེ་ནེ་ཁོང་རང་གི་མཚན་ལ་ཏེ་ནེ་ཆུང་ངུན་ཟ་ནེ་ཅི་ཞུ་ཀྱག་ཟེར་ན་ཞི་བའི་གོ་ཆ་ཞུ་ཀྱག་ཧ་ལེ། ཞི་བའི་གོ་ཆ་ཤཱནྟི་ཝར་མ་ཞུ་ཀྱག་ཧ་ལ་ལེ། ཏེ་ནེ་ཁོང་གསང་སྔགས་རྣལ་འབྱོར་པ་ཞིག་དང་མཇལ་ལ་མཛད་ཀྱག་ཞུ་རུག་ཧ་ལེ། ཏེ་ནེ་གསང་སྔགས་རྣལ་འབྱོར་པ་ཞིག་དང་མཇལ། ཏེ་ནེ་རྗེ་བཙུན་ད་ཁོང་ང་ཏེ་ནེ་སྔ་ནེ་སུ་ཏེ་ནེ་རྗེ་བཙུན་འཇམ་པའི་དབྱངས་ཀྱི་ཧ་ལ་ལེ། ཏེ་ནེ་དངོས་གྲུབ་དང་ཞལ་གཟིགས་བྱུང་སྟེ་ཏེ་ནེ་ཁོང་གི་གྲུབ་མཐའ་པོ་གྲུབ་ཚར་ཏེ་ཡོད་ཀྱག་ཞུ་རུག་ཧ་ལེ། ཏེ་ནེ་འཇམ་པའི་དབྱངས་ཀྱིས་ཏེ་ནེ་ལུང་བསྟན་ཕེབས་པ་མཛད་དེ་ཧ་ལེ། ཏེ་ནེ་ཁོང་ཁྱིམ་ན་ཁྱིམ་མེད་པར་རབ་ཏུ་བྱུང་ཟེར་ཏེ། ཁྱིམ་ན་ཟེར་ན་ང་དང་ཁང་པ་དང་ཏེ་ནེ་ནང་དང་ཏེ་ནེ་ཨ་བ་ལེ་ཨ་མ་ལེ་ཧ་ལེ། ཏེ་ཟུག་གི་ཡོད་ཀྱག་པ། ད་ཁོང་ཁྱིམ་ནེ་སུ་ཁྱིམ་མེད་པ་ཟེར་ན་ཏེ་ཁ་ནེ་བིང་སྟེ་ཏེ་ནེ་རབ་བྱུང་མཛད་ཀྱག་ཞུ་རུག་ལེ། ཏེ་ནེ་རབ་བྱུང་མཛད་ད་ལ་ཏེ་ནེ་ཁོང་ནཱ་ལེནྡྲ་ཕེབས་པ་མཛད་ཀྱག་ཟེར་དུག་ཧ་ལ་ལེ། ཏེ་ནེ་རབ་བྱུང་མཛད་ཁན་ནི་ཏེ་ནེ་ང་དང་སློབ་དཔོན་ཅིག་ཡོད་ཀྱག་པ། འོ་ཁོང་ངི་མཚན་ལ་ཏེ་ནེ་རྒྱལ་བ་ལྷ་ཟེར་ཏེ་ཞུ་ཀྱག་ཞུ་རུག་ཧ་ལ་ལེ། འོ་ད་རྒྱལ་བ་ལྷ་ཡི་ཏེ་ནེ་ཁོང་ངི་རབ་བྱུང་གི་མཚན་ལ་ཏེ་ནེ་ད་ ད་ཁོང་གི་མཚན་ལ་ད་བི་ཞི་བའི་གོ་ཆ་ཡོད་ད་ལེ། དེ་ནས་ཞི་བ་བོ་བོར་ར་མཛད་དེ་གོ་ཆའི་སྐལ་བོ་ལ་དེ་ནས་ལྷ་ཟེར་ཏེ་རྒྱལ་བ་ལྷ་ལྷ་སོང་པ་སང་ན་ཞི་བ་ལྷ་ཟེར་ཏེ་ཁོང་གི་མཚན་ནས་ཅི་ག་བོ་དེ་ནས་རབ་བྱུང་གི་མཚན་ལ་དེ་ནས་ཞི་བ་ལྷ་ཟེར་ཏེ་དེ་ནས་ཁོང་མཚན་སལ་ལ་མཛད་ཀྱག་ཞུ་རུག། སུས་སལ་ལ་མཛད་ཀྱག་ཟེར་ན་ཁོང་གི་རབ་བྱུང་གི་དེ་ནས་སློབ་དཔོན་ཧ་ལེ་རྒྱལ་བ་ལྷ་ཟེར་དེ་ནས་ཁོང་གི་མཚན་ལ་དེ་ནས་ཞི་བ་ལྷ་ཟེར་ཏེ་གསུངས་ཀྱག་ཟེར་འདུག། ད་ཁོང་རྗེ་བཙུན་འཇམ་པའི་དབྱངས་དང་མཇལ་ཏེ་དེ་ནས་ཉམས་ལེན་བསམ་གྱིས་མི་ཁྱབ་པ་ཧ་ལེ་ཕི་ལོག་ནས་ལྟ་ན་དེ་ནས་མ་ནས་དཔེ་སྡུག་ཅག་ཧ་ལེ་དེ་ནས་མ་ནས་གཉིད་ཀྱང་ག་བཏང་ཅེས། དེ་ནས་འདོན་ཐང་ཞིག་འདོན་ན་འདོན་ཅེས། དེ་ནས་ཕི་ལོག་ག་ཧ་ལེ་ཆབ་གསང་ཐོག་དེ་ཟུག་ག་སྐྱོད་ན་སྐྱོད་ཅེས། མ་ནས་དེ་ན་གསུམ་མ་ནས་ལས་མ་ནས་ཅོ་མཛད་ད་མེད་ཀྱག་ཞུ་ར་ལེ། ཁོང་དུས་དང་རྣམ་པ་བཞིན་དུ་དེ་ནས་སྒོམ་ཉམས་ལེན་མཛད་ད་ཀྱག་པ་རང་བཞིན་ནས་དེ་ནས་སེམས་མའི་ནང་ནས་ཧ་ལེ། ཡིན་ནའང་ཕི་ལོག་གི་དེ་ནས་སྤྱོད་པ་ང་དང་མཐོང་སྟངས་ཙོགས་པོ་ལ་དེ་ནས་ཤིན་ཏུ་སྤྲོས་མེད་ཀྱི་སྤྱོད་པ་ཡོད་ཀྱག་ཟེར་ར་ལེ། མ་ནས་ཁོ་རང་པད་ཁོ་རང་གཉིད་བཏང་ཅེས་ཧ་ལེ། དེ་ནས་འདོན་ཐང་འདོན་ཅེས། དེ་ནས་ཕི་ལོག་ག་ཆ་ན་ཆ་ཅེས། དེ་ན་ལས་གསུམ་མ་ནས་མེད་ཀྱག་ཞུ་ར་ལེ། འོ་ད་ལྟེ་བ་ཅི་ཞུ་རུ་ཟེར་ན་ཁོང་ནས་མིང་ཞིག་བཏགས་སེ་འདུག་ལེ། ད་ཁོང་གི་དགོན་པའི་ནང་ཡོད་ཀ་ནས་དེ་ནས་འོ་ད་ཁོང་ཚང་མས་དེ་ནས་སཾ་སྐྲྀ་ཏའི་ནང་ཡིན་པིན་ན་ཅི་ནང་ཡིན་པིན་ད་བུ་སུ་ཀ་ཟེར་ཏེ་ཧ་ལེ་བུ་སུ་ཀ་ཟེར་ཀྱག། ད་ལྟེ་བ་སི་རིབ་འདོན་ཐང་འདོན་ཅེས། དེ་ནས་གཉིད་བཏང་ཅེས། དེ་ནས་ཆབ་གསང་སྐྱོད་ཅེས་སང་ཀ་མ་ནས་ཧ་ལེ་མེད་པ་སང་ན་འོ་ད་གཉིད་ཀྱི་འོད་ཟེར་རང་དེ་ནས་ཁོང་གི་མཚན་ལ་བཏགས་ཏེ་ཡོད་ཀྱག་ཞུ་རུ་ཁ་ལ་ལེ། འོ་ད་ཁོང་གི་དེ་ནས་ཅི་ལོ་ད། ཅི་ལོ་ད་འོ་ད་ཁོང་ངི་དེ་ནས་གསུང་ང་མཛད་ཀ་ནས་དེ་ནས་འོ་ད་ཆོས་བསམ་གྱིས་མི་ཁྱབ་པའི་དེ་ནས་བྱིན་རླབས་ཅན་ནུས་པ་ཅན་དེ་ནས་ང་དང་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ་དེ་ནས་ཡོད་དེ་མེད་དེ་དེ་ནས་ལམ་ཞིག་སྟན་ན་མཛད་དེ་ཀྱག། སྤྱོད་འཇུག་པོ་ལེ། ད་སོང་པ་སང་ན་དེ་ནས་ཁོང་ངི་ཨ་བ་ལེ་དེ་ནས་དགོངས་པ་མཛད་དེ་ན་ཁོང་རྒྱལ་པོ་ཅོ་ཞུས་ཀྱག་པ་ཧ་ལེ། འོ་དེ་ནས་རྒྱལ་པོ་ཅོ་ཞུ་རུང་དེ་ནས་རྒྱལ་པོ་མ་ཅོས་ཀྱག་ཞུ་རུང་ཡང་ལོ་རྒྱུས་ཤིག་དེ་ཟུག་ཞིག་འདུག་ག་ལེ། དེ་ནས་ཁོང་འཕགས་པ་སྤྱན་རས་གཟིགས་ཀྱི་ད་རྗེ་བཙུན་སྒྲོལ་མ་དེ་ཟུག་ཞིག་གི་དེ་ནས་ཡང་རྨི་ལམ་ཞིག་ཙོགས་ཤིག་སྤྱན་ལམ་ཞིག་ཙོགས་ཤིག་དེ་ཟུག་ཞིག་དེ་ནས་རྒྱལ་པོ་དེ་ནས་མ་ཅོ་ན་རྒྱལ་ཟེར་མཁན་ཅིག་གཟིགས་ཀྱག་ཟེར་མཁན་ཅིག་ཡང་དེ་ཟུག་ཞིག་ཚོར་ཡ་ལེ། འོ་ད་དེ་ནས་ད་ཁོང་དེ་ནས་ད་སི་རིབ་ད་ང་དང་དགོན་པའི་ནང་ང་ཧ་ལ་ལེ། དེ་ནས་དགེ་འདུན་དང་མཉམ་དུ་དེ་ནས་ད་གཉིད་ཀྱང་ག་འདུག། དེ་ནས་འདོན་ཐང་པོ་འདོན་ཡང་ཆབ་གསང་ཆ་ན་སོང་། དེ་ན་ཀྱང་ག་མ་ནས་མ་ཅོས་པ་སང་ན་ད་མི་ཚང་མ་ཐུགས་རྩིས་ཁོལ་ཏེ་ཧ་ལེ། དེ་ནས་ད་ཨི་མི་བོ་དེ་ནས་ང་དང་དགོན་པའི་ནང་བོར་ན་དེ་ནས་མ་ནས་ཅིག་མི་འདུག། ང་དང་ལྟས་ངན་འདུག་ཧ་ལེ། དེ་ནས་ད་ཁོ་དགོན་པའི་ནང་ནས་ཕིང་དགོས་ས་ཟེར་ཏེ་གྲབས་མཛད་ཀྱག། ཕིང་ན་དེ་ནས་ད་ག་ཟུག་གི་ཕིང་ཧ་ལེ། དེ་ཁོ་རང་ཡིན་ན་ཟུག་སོང་ཟེར་དེ་ནས་ཁོ་ཆ་ཅེས་མ་ནོག། དེ་ནས་ད་ང་དང་ཚང་མ་ལོག་སྟེ་དེ་ནས་ཉི་མ་གཅིག་ཁོ་ཆོས་བཤད་བཅུག་གིན། དེ་ནས་ཆོས་བཤད་བཅུག་པ་སང་ན་དེ་ནས་ཁོ་ཆོས་བཤད་མ་ཉན་པ་སང་ན་དེ་ནས་ཁོ་རང་ཁྲེལ་ཏེ་ཧ་ལེ། ཁོ་རང་ནང་ཁོ་རང་ཁྲེལ་ཏེ་དེ་ནས་ང་དེའི་ཁྲོ་མ་འདུག་ག། དེ་ནས་ཁོ་འཁྱམས་ཏེ་ཆ་ཅེས་ནོག་ཟེར་ཏེ་ཞུས་ཀྱག། དེ་ནས་ཁོང་ངོ་ན་དེ་ནས་ཉི་མ་གཅིག་ད་ན་ཚེས་པ་15འི་ཞག་ཅིག་ག་ད་འོ་ད་དེ་རིང་ཉེ་རང་ཆོས་གསུང་ཅེས་ནོག་ཡ་ང་དང་མི་ཚང་མ་ལ་ཧེ་ཞུས་པ་སང་ན་དེ་ནས་ཁོང་ཡང་དེ་ནས་ཁྲིག་རག་ཟེར་ཏེ་ཁས་ལེན་མཛད་ཀྱག་ལེ། དེ་ནས་ད་ཁོང་གི་བཞུགས་ཁྲི་བོ་དེ་ནས་པ་མཐོན་པོ་ཞིག་མ་ནས་འཛེག་མི་ཉན་ཅེས་ཞིག་བཞུགས་ཁྲི་ཞིག་ཡང་བཅོས་ཏེ་ཡོད་ཀྱག་ཞུ་རུ་ཁ་ལ་ལེ། དེ་ནས་ཁོང་ཅབ་ཕེབས་སང་མཉམ་པོ་ཧ་ལེ་ད་མི་གུན་ནི་ད་འོ་ན་བསམ་ཀྱག་པ་ད་ཁོ་ཅི་ད་ཁོ་ཅང་ཡོན་ཏན་ནི་ཁོ་ཤེས་ས་མ་ནོག་ཧ་ལེ། ཅི་ཟེར་ན་ཁོ་ཚེ་རིང་གཉིད་ཀྱང་ཀ་བཏང་སེ་འདུག་ག་ནོག། ཡང་ལངས་ནོག་ཡང་ཆབ་གསང་ཆ་ནོག། དེ་ནས་ཁོ་བཤད་རྒྱུ་ཅིག་ཅང་མེད་འགྲོ་ལ་བསམ་སྟེ་དེ་ཟུག་གི་བསམ་མིན་ཅིག་དང་ད་དེ་ང་དང་བཞུགས་ཁྲི་ཁ་ལའང་དེ་ནས་འཛེག་ས་མེད་ཀ་ནས་ཐེང་པ་ཞིག་ཧ་ལེ། དེ་ནས་དེ་ཟུག་ཞིག་བཅོས་ཏེ་ཡོད་པ་སང་ན་དེ་ནས་ཁོང་ཅབ་ཕེབས་པ་རང་མཉམ་པོ་དེ་ནས་བཞུགས་ཁྲི་བོ་དེ་ནས་ཕྱག་ན་མཉམ་པོ་ཡི་ཟུག་བཅོས་ཏེ་ན་ན་རང་མཉམ་པོ་བཞུགས་ཁྲི་བོ་ཡོག་ག་ལེ་ཡོང་ཤག་ཞུ་རུ་ལེ། དེ་ནས་བཞུགས་ཁྲི་ཀ་བཞུགས་ཏེ་ན་ཡང་བན་ཆེ་ཅིག་ཁ་ཐོག་བཏགས་ཏེ་ཁྱེར་ཀྱག་ཞུ་རུ། དེ་ནས་དེ་ཁ་ནས་སུ་དེ་ནས་ཁོང་ངི་ད་ཆོས་གསུང་ཀྱག་ཟེར། ད་ཆོས་པོ་ཅི་གསུང་ཀྱག་ཟེར་ན་དག་ས་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་ཀ་ནས་ཆོས་པོ་གསུང་ཀྱག་ཞུ་རུ་ཀྱག་ལེ། འོ་ད་ད་ཆོས་གསུང་ངིན་གསུང་ངིན་ཅིག་དང་དེ་ནས་ང་དང་ལེའུ་བརྒྱད་པ་བར་དུ་ཧ་ལེ། ལེའུ་བརྒྱད་པ་བར་དུ་ཆོས་གསུང་ངིན་ཞིག་དང་དེ་ནས་ལེའུ་བརྒྱད་ནས་སུ་དེ་ནས་གྱེན་ལ་ནམ་མཁའ་འཕུར་རིན་འཕུར་རིན་འཕུར་རིན་ཕེབས་ཤག་ཞུ་རུ་ཀ་ལེ། ད་བར་དེ་ནས་ལོ་རྒྱུས་གཉིས་འདུག་ག་ལེ། ཏེ་ནེ་གཅིག་པོ་ནི་ཏེ་ནེ་ལེའུ་བརྒྱད་པ་ནེ་ཚུར་ལེའུ་དགུ་པ་ནང་10པ་རྫོགས་རྫོགས་ཚག་པ་ལ་ཏེ་ནེ་ནམ་མ་ཕུར་ཡིན་ཅིག་དང་ཕེབས་ཏེ་བན་ཆེ་ཞིག་ག་ཏེ་ནེ་སྐུ་གཟུགས་གང་མ་མཇལ་ལ་ཏེ་ནེ་གསུང་པོ་ཐོས་ཀྱག། ཏེ་ནེ་གསུང་ཚར་ཚར་ཚག་པ་ལ་ཏེ་ནེ་ཚར་རིན་ཚར་རིན་ཅིག་དང་ཏེ་ནེ་ནམ་མཁའ་ལ་པད་ཡོལ་ཏེ་སྐྱོད་ཀྱག་ཞུ་རུག་ཡ་ལེ། ཏེ་ནེ་ཕྱོགས་གཅིག་ནེ་ནི་ཏེ་ནེ་ལེའུ་བརྒྱད་པ་བོ་གསུངས་ཏེ་ཏེ་ནེ་ནམ་མཁའ་ལ་ཡོལ་སོང་ཀྱག། ཏེ་ཁ་ནེ་ཚུར་ཏེ་ནེ་ཁོང་ཡང་འཁོར་ཧ་ལེ་ལེ་ཏེ་ནེ་ཡང་མ་ནེ་མཁས་པ་མཁས་པ་ཏེ་ནེ་ཡོད་ཚུགས་པ་ཁོང་ཏེ་ནེ་ཡང་ག་རུ་ཕེབས་སོག་ཏེ་ཚང་མ་ཏེ་ནེ་བརྟག་དཔྱད་མཛད་དེ་ཏེ་ནེ་ཁོང་བཞུགས་ས་ཕེབས་ཏེ་ཏེ་ཁ་ནེ་ད་འདི་ཞག་ཏེ་ནེ་ཉེ་རང་ལེའུ་བརྒྱད་པ་ཚག་པ་མ་ནེ་མ་གསུངས། ད་དགུ་པ་རང་10པ་གསུང་བ་མཛད་དེ་ཏེ་ཚུགས་ཐ་མ་ཚག་པ་ལ་ཏེ་ནེ་གསུང་མཛད་དེ་ཏེ་ནེ་ཏེ་ཁ་ནེ་ཡང་ཞུས་ཏེ་ཁྱོང་ཀྱག་ཞུ་རུག་ཡ་ལེ། ཏེ་ནེ་ཁོང་ངི་ང་ལ་བསྟན་བཅོས་རྩོམ་མ་མཛད་ཁན་བོ་ཏེ་ནེ་བསླབ་བཏུས་ཞུ་ཁན་དང་ཏེ་ནེ་མདོ་སྡེ་ཀུན་ལས་བཏུས་པ་ཟེར་ཁན་ནི་ཏེ་ནེ་བསྟན་བཅོས་གཉིས་ང་ལ་ཏེ་ནེ་རྩོམ་མ་མཛད་དེ་ཡོད་ཀྱག་ཞུ་རུག་གསུངས་ས་ལེ། འོ་ད་ཏེ་ནེ་ད་ང་དང་ལེའུ་དང་པོ་ནེ་ཚུར་བརྒྱད་པ་བར་དུ་ཏེ་ནེ་ཁོང་ངི་གསུང་བ་མཛད་ཀྱག། ཏེ་ནེ་ལེའུ་དགུ་པ་ཧ་ལེ་ཤེས་རབ་ཀྱི་ལེའུ་ཏེ་ནེ་མདང་ང་དང་ཡི་ག་སྐུ་མདུན་ནེ་བྱོན་པའི་ས་ལ་མཛད་དེ་ནོག་པ། འོ་ད་ཏེ་བོ་གསུང་ཡིན་ཅིག་དང་ཏེ་ནེ་ཁོང་ནམ་མ་འུར་ཏེ་འུར་ཏེ་ཏེ་ནེ་ཕེབས་ཀྱག་ཞུ་རུག་ཧ་ལ་ལེ། འོ་ད་ད་ཡུ་ཏེ་ནེ་ད་ལེའུ་དང་པོ་ནེ་བརྒྱད་པ་ཚག་པ་ཅི་ཡོད་ཀྱག་ཟེར་ན་ཐབས་ཀྱི་ཉམས་ལེན་བྱང་ཆུབ་ཀྱི་སེམས་ཧ་ལ་ལེ། ཐབས་བདེ་བ་ཆེན་པོ་ཏེ་ནེ་བྱང་ཆུབ་ཀྱི་སེམས་ག་ཟུག་པའི་སྒོམ་མ་ནོག་ཏེ་བོའི་སྒོམ་ཚུལ་བོ་བཤད་དེ་ཡོད་ཀྱག། ཏེ་ནེ་ལེའུ་དགུ་པ་བོ་ཤེས་རབ་ཀྱི་ཉམས་ལེན་ཧ་ལེ་གསུངས་ཏེ་ཡོད་ཀྱག། ཏེ་ནེ་ལེའུ་10པ་བོ་ཏེ་ནེ་ང་དང་འོ་ད་བསྔོ་བའི་ལེའུ་ཞུས་ཏེ་ཧ་ལ་ལེ། ད་ཏེ་བོ་ཏེ་ནེ་ང་དང་ཁུངས་དང་ལུང་ཐུག་ས་བོ་ག་རུ་ཡིན་ནོག་ཞུ་ན་ཞུས་ཏེ་ཞུ་ན་ལེ། ད་ང་དང་གསུང་སྟངས་པའི་ནང་ཏེ་ནེ་ང་དང་མདོ་ཕལ་པོ་ཆེ་དང་སྡོང་པོ་བཀོད་པ་ཞུ་ཁན་པའི་ཁུངས་དང་ལུང་ང་ཐུག་ག་ནོག་ཞུ་རུག། ད་ཁུངས་ཁོ་རང་བོ་ད་སངས་རྒྱས་བཅོམ་ལྡན་འདས་སི་གསུང་ཁན་ནི་ཏེ་ནེ་བཀའ་དང་བསྟན་བཅོས་ཚུ་ན་ཁུངས་ཐུག་ག་ཀྱག། ཁོང་ངི་མ་གསུང་ཁན་ཅིག་ངས་མ་གསུང་མ་ཞུས་པིན་གསུངས་ཏེ་ཞུས་ཏེ་ཡོང་དོ་ལེ། འོ་ད་ང་དང་ཤེས་རབ་ཀྱི་ལེའུའི་ནང་ནེ་ད་སྟོང་ཉིད་རྟོགས་པའི་ཤེས་རབ་ཏེ་ཡང་ཏེ་ནེ་སངས་རྒྱས་བཅོམ་ལྡན་འདས་སི་གསུང་ང་མཛད་ཁན་ཀྱག། ཏེ་ཀ་ནེ་ཚུར་ཁུངས་ཐུག་སྟེ་ཡོང་སིན་ཀྱག་ཧ་ལ་ལེ། འོ་ད་ཏེ་ཀ་ནེ་ཚུར་ཏེ་ནེ་ཁོང་ངི་བསྟན་བཅོས་ཀུན་ཏེ་ནེ་མགོན་པོ་རིན་ཆེན་ཕྲེང་བ་དང་བྱང་ཆུབ་སེམས་འགྲེལ་ཞུ་ཁན་གུན་ནང་ཏེ་ནེ་ཁོང་ངི་བསྟན་བཅོས་ཀུན་ཏེ་ནེ་གསུང་ང་མཛད་ཀྱག་ཞུ་རུག་ཧ་ལ་ལེ། འོ་ད་བརྒྱུད་པ་ཙོགས་པོ་ཧ་ལ་ལེ། ཏེ་ནེ་ད་བརྒྱུད་ག་ཟུག་གི་བརྒྱུད་དེ་ཡོང་སིན་ནོག་ཟེར་ན་ད་ང་དང་ཀུན་ལ་ཏེ་ནེ་མདང་སྐུ་མདུན་ཡིད་བཞིན་ནོར་བུའི་ཁ་ནེ་ཏེ་ནེ་བྱང་ཆུབ་སེམས་དཔའི་སྤྱོད་འཇུག་གི་ལེའུ་དང་པོ་ནེ་ཚུར་10པ་བར་དུ་ཏེ་ནེ་ང་དང་ལུང་བོ་ཏེ་ནེ་པ་ཆ་ཚང་ཁོ་རང་གི་ལུང་ཞིག་ཏེ་ནེ་ཐོབ་སྟེ་ནོག། འོ་ད་ཏེ་ང་དང་ཚང་མ་བདེན་པའི་ནང་བསོད་ནམས་ཅན་སྐལ་བ་ཅན་ཧ་ལེ་བསམ་གྱིས་མི་ཁྱབ་པའི་ཏེ་ནེ་བསོད་ནམས་ཅན་ཡིན་ནོག། འཕགས་པ་སྤྱན་རས་གཟིགས་དངོས་སུ་ཏེ་ནེ་ང་དང་འོ་ད་འཕགས་པ་སྤྱན་རས་གཟིགས་དངོས་ནེ་ཏེ་ནེ་ང་དང་བྱང་ཆུབ་སེམས་དཔའི་སྤྱོད་འཇུག་གི་ཏེ་ནེ་ང་དང་ལུང་བོ་ཐོབ་སྟེ་ནོག། ད་ང་དང་ཏེ་ནེ་ང་དང་ད་རང་རང་སོ་སོའི་ཏེ་ནེ་ད་ཅི་ལོ་བརྩོན་འགྲུས་བཅོས་ཏེ་ཏེ་ནེ་སློབ་སྦྱོང་བཅོས་ཏེ་ད་བྱང་ཆུབ་ཀྱི་སེམས་པོ་རྒྱུད་ལ་སྐྱེ་བཅུག་ཅེས་སི་ད་བརྩོན་འགྲུས་བཅོ་དགོས་ས་ཧ་ལ་ལེ། འོ་ད་ང་དང་ག་ནེ་ཐོབ་སྟེ་ནོག་ཟེར་ན་སྐུ་མདུན་ཡིད་བཞིན་ནོར་བུའི་གོང་ས་མཆོག་ནེ་ཐོབ་སྟེ་ནོག་ཧ་ལ་ལེ། ཏེ་ནེ་སྐུ་མདུན་ཡིད་བཞིན་ནོར་བུ་བ་ཏེ་ནེ་ལུང་ག་ནེ་ཐོབ་མོ་གསུངས་ན་མདང་གསུང་ང་མཛད་ད་མེད་ར་ལེ། ཁུ་ནུ་བླ་མ་བསྟན་འཛིན་རྒྱལ་མཚན་ནེ་མཆོག་ནེ་ཧ་ལེ་རྡོ་རྗེ་གདན་ལ་ཐོབ་པ་མཛད་གསུངས་ཏེ། ཏེ་ནེ་ཁུ་ནུ་བླ་མ་བསྟན་འཛིན་རྒྱ་མཚོ་ག་ནེ་ཐོབ་ལུང་བོ་ག་ནེ་ཐོབ་པ་མཛད་ཀྱག་ཞུ་ན་མི་ཉག་ཐུབ་བསྟན་ཆོས་ཀྱི་གྲགས་པ་གསུངས་ཞུ་ཁན་ཅིག་གི་ཁ་ནེ་ཞུ་ཁན་ཧ་ལེ། ཁོང་ཏེ་ནེ་བསམ་གྱིས་མི་ཁྱབ་པའི་ཏེ་ནེ་བཀའ་དྲིན་གྱི་བདག་ཉིད་ཅན་ཧ་ལེ། ཁོང་ཏེ་ནེ་རིས་སུ་མ་མཆིས་པའི་ཆོས་ལུགས་ཚང་མའི་ནང་མཁས་པ་ཧ་ལེ། ཏེ་ནེ་བཀའ་བརྒྱུད་ཏེ་ནེ་ས་སྐྱ་ཏེ་ནེ་རྙིང་མ་ཏེ་ནེ་ང་དང་འབྲི་གུང་ཧ་ལ་ལེ། ཏེ་ནེ་རིས་སུ་མ་མཆིས་པའི་ཆོས་ལུགས་ཚང་མའི་སྐོར་ལ་ཏེ་ནེ་ཡོན་ཏན་ཏེ་ནེ་བསམ་གྱིས་མི་ཁྱབ་པ་ཡོད་ཁན་ནི་ཏེ་ནེ་བླ་མ་ཅིག་བཞུགས་ཏེ་ཀྱག་ཞུ་རུག་ཡ་ལེ། ཁོང་གི་ཁ་ནེ་ཏེ་ནེ་ཁུ་ནུ་བླ་མ་བསྟན་འཛིན་རྒྱ་མཚོས་ཞུ་མཛད་ཀྱག་ཞུ་རུག། ཏེ་ནེ་མི་ཉག་ཐུབ་བསྟན་ཆོས་ཀྱི་གྲགས་པའི་ཁ་ནེ་ཞུ་ཀྱག་ཟེར་ན་ཏེ་ནེ་རྫ་དཔལ་སྤྲུལ་རིན་པོ་ཆེ་ཧ་ལེ། འོ་ད་རྫ་དཔལ་སྤྲུལ་རིན་པོ་ཆེ་ཁ་ནེ་ཞུ་མཛད་ཀྱག་ཞུ་རུག། ད་རྫ་དཔལ་སྤྲུལ་རིན་པོ་ཆེ་ཞུ་ཁན་བོ་ང་རང་ད་ངོས་ལ་མཇལ་མི་ཤེས། ཏེ་ནེ་ཁོང་གི་མཚན་བོ་ང་ཐོས་ཤེས་ཨིན། ཏེ་ནེ་ཁོང་གི་གདམས་ངག་ཀུན་ཏེ་ནེ་བསམ་གྱིས་མི་ཁྱབ་པའི་ཏེ་ནེ་བཀའ་དྲིན་ཅན་དང་ཕན་ཐོགས་ཅན་མ་མང་པོ་ཞིག་འདུག་ཧ་ལེ། འོ་ད་ཏེ་ནང་ནེ་ད་གདམས་ངག་གཅིག་གཅིག་པོ་ཏེ་ནེ་ཁོང་གི་ཐུགས་བསམ་མེད་ན་ག་ཟུག་ཞིག་འཁྲུངས་པ་ཟེར་ན་དུས་དང་རྣམ་པ་བཞིན་དུ་ཧ་ལེ། ང་ཏོག་ཅབ་བཞེངས་ལོང་མེད་པ་ལ་ཧ། ད་ཡ་དཀོན་མཆོག་གསུམ་པོ་མཁྱེན། ད་དེ་རིང་ཉི་མའི་ནང་ཏེ་ནེ་ངའི་སེམས་མེད་ན་བསམ་པ་ངན་པ་ཞིག་མ་ནེ་མ་སྐྱེ་ཅིག་གསུང་ཁན་ནི་ཏེ་ཟུག་ཞིག་སྨོན་ལམ་བཏབ་པ་ཅི་རོ་ལེ། ཡིན་གཞན་མ་ཅིག་ཅིག་ག་ཏེ་ནེ་གནོད་སྐྱེལ་ཅེས་ཞིག་ཏེ་ནེ་ངའི་སེམས་མེད་ན་དེ་རིང་ཉི་མའི་ནང་ད་མ་ནེ་མ་བྱུང་ཞིག་བསམ་སྟེ་ཏེ་ཟུག་ཞིག་ཏེ་ནེ་ཐུགས་བསམ་ས་ལ་ཏེ་ཁ་ནེ་ཚུར་ཏེ་ནེ་ཕན་ཐོགས་རྒྱ་ཆེན་མོ་སླེབས་འདུག་གསུངས་འདུག་ལེ། ཏེ་བོ་ང་དང་ཚང་མས་སལ་དགོས་ཤེས་འདུག་ལེ། ང་ཏོག་ཅབ་བཞེངས་ཏེ་ཏེ་ནེ་ཡ་དཀོན་མཆོག་གསུམ་པོ་མཁྱེན། ད་དེ་རིང་ཉི་མའི་ནང་ ཏེ་ནེ་ང་དང་ངའི་སེམས་མེད་ན་ཏེ་ནེ་བསམ་པ་ངན་པ་ཞིག་མ་ནེ་འཁོར་མ་འཁོར་ཞིག་ཟེར་ཏེ་ཧ་ལེ། གཞན་མ་ཕན་མ་ཐོགས་ན་གཞན་མ་གནོད་སྐྱལ་ཅེས་སི་བསམ་པ་ཞིག་ངའི་བསམ་པའི་ནང་མ་ནེ་མ་འཁོར་ཞིག་ཟེར་ཏེ་ཏེ་ནེ་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་སྨོན་ལམ་ཞིག་བཏབ་ཅེས་ཧ་ལེ། ཏེ་ན་ཚོ་ང་དང་སྐུ་མདུན་ཡིད་བཞིན་ནོར་བུ་སྐུ་མདུན་ནེ་ཁོ་རང་ཞིག་གསུངས་ཏེ་འདུག་ཧ་ལེ། ང་དང་ཅབ་ལགས་ཏེ་བསམ་ཚུལ་ཞིག་ལེ། ཡ་དཀོན་མཆོག་གསུམ་པོ་མཁྱེན་ག་ཟུག་ཞིག་གསུངས་ཏེ་འདུག་ཟེར་ན་སྐུ་མདུན་ཡིད་བཞིན་ནོར་བུའི་བསམ་ཚུལ་པོ་ང་དང་ང་ཏོག་རིམ་ཆེ་ཅབ། ཏེ་ནེ་མལ་ཆའི་ནང་ནེ་བཞེངས་ན་ཉམ་པོ་ཏེ་ནེ་ང་དང་གྲུ་བཞི་ལྷག་སྟེ་ཧ་ལ་ལེ་ཏེ་བོ་བཏོན་ན་ང་དང་སེམས་མེད་ན་ཕན་ཐོགས་ལེབ་དོ་ལེ། ཡ་དཀོན་མཆོག་གསུམ་པོ་དཀོན་མཆོག་གསུམ་པོ་མཁྱེན་དེ་རིང་ཡང་མ་ཤི་ཡ་ལུས་པ་འདི་སྐལ་བ་བཟང་ཟེར་ཏེ་ད་དེ་རིང་ང་མ་ཤི་ཡ་ལུས་ཏོ་སྐལ་པ་མ་བཟང་པོ་སོང་ཟེར་ཏེ་ཤི་ཤི་ཟེར་ཁན་པོ་མ་སླ་མོ་ཞིག་འདུག་ལེ། འོ་ཏེ་དབུགས་འབྱུང་དབུགས་གཉིས་ཀའི་བར་ལ་ལུས་སེ་འདུག་ཟེར་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འོ་ངོ་མཚར་ཡ་མཚན་ཞིག་འདུག་ལེ། ཤི་ཅེས་ཟེར་ཁན་པོ་ཅང་དཀགས་པོ་ཞིག་མི་ནུག་ག་འོ་ང་དང་འཛིན་པ་དང་ཧྲན་ཏེ་ཞིག་ཅོས་སེ་འདུག། ཏེ་དབུགས་འབྱུང་དང་དབུགས་གཉིས་ཀའི་བར་ལ་ཁ་ཏེ་འདུག། དབུགས་ཏེ་ནེ་བིང་སྟེ་མ་ཡོང་ན་ཤི་ཚར་ཏོག། དབུགས་ནང་ཁོ་སོང་སྟེ་ཕི་ལོག་མ་བིང་ན་ཤི་ཚར་ཏོག་ཟེར་ཏེ་ཧ་ལེ། ཏེ་ཕི་ཏེ་ནེ་འོ་ད་ཅབ་ཤི་ང་དང་ང་ཏོ་གཟིམས་ཏེ་ཏེ་ནེ་ལང་ལོང་མེད་པ་ལ་ཏེ་ནེ་ཅི་བསམ་དགོས་ས་ནོག་ཟེར་ན་ཡ་དཀོན་མཆོག་གསུམ་པོ་མཁྱེན། དེ་རིང་ཡང་མ་ཤི་བ་ལུས་པ་དེ་སྐལ་བ་བཟང་མ་བཟང་པོ་སོང་། མ་ང་བསོད་བདེ་ཅན་སོང་བསོད་ནམས་ཅན་སོང་ཟེར་ཏེ་ཧ་ལེ། དལ་འབྱོར་གྱི་མི་ལུས་རིན་པོ་ཆེ་འདི་ངས་ཆུད་ཟོས་སུ་བཏང་ནའང་མི་བཏང་ཟེར། ང་དལ་བ་བརྒྱད་དང་འབྱོར་བ་བཅུའི་མི་ལུས་རིན་པོ་ཆེ་ཐོབ་སེ་ཡོད་དེ་ངས་དེ་ནས་ངས་ཆུད་ཟོས་ལ་མི་བཏང་ཧ་ལེ། འོ་ད་དལ་འབྱོར་མི་ལུས་རིན་པོ་ཆེ་ཆུད་ཟོས་སུ་བཏང་ནའང་མི་བཏང་རེད། འོ་ད་ངས་ཅི་ལས་ཤིག་བཅོ་ན་དེ་རིང་ངས་མེད་ན་ཧ་ལེ་ལས་དེ་ནས་རང་གི་དགེ་བ་ཧ་ལེ། མི་དགེ་བའི་ལས་དེ་རིང་ངས་མེད་ན་མ་ནེ་སྐད་ཅིག་ཙམ་ཡང་མི་བཅོ། དགེ་བའི་ལས་ཙམ་ཐུབ་བཅོ་ནའང་ཉན་ནའང་གྲུབ་ཡིན། དེ་ནས་བྱང་ཆུབ་ཀྱི་སེམས་རིན་པོ་ཆེ་གོང་ནས་གོང་དུ་དེ་ནས་ངས་འཕེལ་བཅུག་ཡིན་ཞུས་ཏེ་ཧ་ལེ། དེ་ཟུག་གི་དེ་ནས་འོ་ད་ཐུགས་བསམ་པ་ཞིག་དེ་ནས་ང་དང་ང་ཏོག་ཀ་ནས་མེད་དེ་སལ་དགོས་ས་ནོག་ཞུ་རོ་ལེ། ཡ་དཀོན་མཆོག་གསུམ་པོ་མཁྱེན། དེ་རིང་ཡང་མ་ཤི་ཡ་གི་ལུས་པ་སྐལ་བ་བཟང་། དལ་འབྱོར་གྱི་མི་ལུས་རིན་པོ་ཆེ་དེ་ཆུད་ཟོས་སུ་བཏང་ན་མི་བཏང་ཧ་ལེ། འོ་ད་ཅི་ལོ་ད་དལ་འབྱོར་གྱི་མི་ལུས་རིན་པོ་ཆེ་ཆུད་ཟོས་སུ་བཏང་ན་མི་བཏང་། རང་གི་དགེ་བ་ཚང་མ་ཧ་ལེ། དེ་ནས་ངས་དགེ་བ་བཅོ་མཁན་ཚང་མ་ངས་དེ་ནས་ཅི་ཞོག་ད་རྗེས་སུ་ཡི་རང་བཅོ་ཡིན། སྡིག་པ་བཅོ་མཁན་ཚང་མ་དེ་ནས་ངས་བཤགས་པ་ཞུས་ཏེ་ཧ་ལེ། དེ་ནས་སེམས་ཅན་ཚང་མ་ལ་དེ་ནས་ཕན་ཐོགས་ཅེས་སི་དེ་ནས་ངས་འོ་ད་ཀུན་སློང་མ་ནས་བཟང་པོ་ཞིག་དེ་ནས་བཅོ་ཡིན་ཟེར་ཏེ་ཧ་ལེ། སྐུ་མདུན་ཡིད་བཞིན་ནོར་བུས་གསུངས་ཏེ་འདུག་ཧ་ལེ། འོ་ད་དེ་བོ་དེ་ནས་ང་དང་ཀུན་ལ་དེ་ནས་དུས་དང་རྣམ་པ་བཞིན་དུ་དེ་ནས་ཡིད་དུ་བཅོ་ན་དེ་ནས་ང་དང་ཀུན་ལ་དེ་ནས་ཕན་ཐོགས་རྒྱ་ཆེན་མོ་སླེབ་ཅེས་ཡིན་ནོག་ཧ་ལེ། འོ་ད་འོ་དེ་ཙོགས་ཤིག་ཡིན། སོང་ས་ལེ་ད། དེ་ནས་ད་ག་རེ་ལེ་ད་ང་དང་ཁུངས་དང་ལུང་ཐུག་ས་བོ་ནོག་པ་ཧ་ལེ་ད། འོ་ད་བརྒྱུད་པ་བོ་ནོག་པ། ད་བརྒྱུད་པ་བོ་ཞུས། དེ་ནས་ད་སྐུ་མདུན་ཁོ་རང་ཡིན་ནའང་ཧ་ལེ་ང་དང་དུས་དང་རྣམ་པ་བཞིན་དུ་ཞག་དང་གསུང་ཡིན་ཞིག་དང་བཞུགས་ཏེ་ནོག། དེ་ནས་སྤྱོད་འཇུག་ག་སློབ་སྦྱོང་མང་པོ་བཅོས་ཏེ་ཐོས་བསམ་སྒོམ་པ་མ་མང་པོ་བཅོ་བ་གསུངས་ཏེ་ཧ་ལེ། འོ་ད་དེ་བོ་དེ་ནས་མ་ཕན་ཐོགས་རྒྱ་ཆེན་མོ་འདུག་ཟེར་ཏེ་སློབ་སྦྱོང་བཅོས་ཏེ་དེ་ནས་ཐོས་པ་བཅོས་ཏེ་བསམ་པ་བཅོས་ཏེ་སྒོམ་པ་བཅོས་ན་དེ་ནས་དེ་ཁ་ཉམས་ལེན་བཅོས་ན་དེ་ནས་ཕན་ཐོགས་འདུག་ཟེར་ཏེ་སྐུ་མདུན་ཁོ་རང་དུས་དང་རྣམ་པ་བཞིན་དུ་གསུངས་འདུག་ཧ་ལེ། དེ་ནས་སྐུ་མདུན་ནས་དེ་ནས་མང་ཆེ་བོ་དེ་ནས་ང་དང་ཅི་ལོ་ད་ནང་ཆོས་ལས་དེ་ནས་སྤྱོད་འཇུག་གི་ནང་གསུང་མཁན་ནི་ལེའུ་དྲུག་པའི་ནང་ནས་ཧ་ལེ་ང་དང་ཚིག་ཞིག་གསུང་བ་མཛད་དོ་ཧ་ལེ། གལ་ཏེ་བཅོས་སུ་ཡོད་ན་ནི་དེ་ལ་མི་དགའ་ཅི་ཅི་འདུག། གལ་ཏེ་བཅོས་སུ་མེད་ན་ནི་དེ་ལ་མི་དགའ་བྱ་ཅི་ཕན་གསུང་མཁན་ནི་ཚིག་པས་དེ་ནི་མ་ཕན་ཐོགས་རྒྱ་ཆེན་མོ་སླེབ་པ་རག་སེམས་མེད་ན་ང་དང་སྒོམ་ན་མཉམ་པོ་གསུངས་ཏེ་འདུག་ག་དེ་ཡིན་ནོག་པ། བདེན་པའི་ནང་ད་ང་དང་དུས་དང་རྣམ་པ་བཞིན་དུ་ཡིན་ནའང་ང་དང་སེམས་མེད་ན་ཚེར་ཁ་ཁོང་ཁྲོ་དེ་ནི་མ་ནི་འདྲ་མི་འདྲ་མང་པོ་ཞིག་ཁུར་ཏེ་འདུག་ག་ནོག། དེ་ནས་དེ་བོ་ག་ཟུག་ཡོང་ཟེར་ན། ང་དང་དེ་ནས་བསམ་པ་བཏང་མ་ཤེས་ཀ་ནས་ད་སྤྱོད་འཇུག་གི་ནང་དག་སེ་ཨི་གསུང་མཁན་ནི་ཚིག་ཀུན་ང་དེ་སེམས་མེད་ན་ཡང་ཉམས་ལེན་ན་ཁྱོང་ན་ཡིན་ར་ལེ། གལ་ཏེ་བཅོས་སུ་ཡོད་ན་ནི་དེ་ལ་མི་དགའ་བྱ་ཅི་འདུག་ཟེར་ཏེ་གལ་ཏེ་བཅོ་ཉན་ཅེས་ཞིག་ཡོད་ན་ནི་དེ་ནས་དེ་བ་དེ་ནས་ང་དང་སེམས་ཚེར་ཁ་ཁོང་ཁྲོ་དེ་ཟུག་བཅོ་དགོས་ཤེས་ཤིག་ཅི་འདུག་ཟེར་ཏེ་དེ་ནས་བཅོས་བཏང་དེ་ནས་འགྲིག་སྟེ་ནོག་པ་ཟེར་ཏེ། གལ་ཏེ་བཅོས་སུ་མེད་ན་ནི་དེ་ལ་མི་དགའ་ཅི་བྱས་ཕན་ཟེར་ཏེ་ཧ་ལེ། གལ་ཏེ་བཅོ་ཉན་ཅེས་ཤིག་མེད་ན་ནི་དེ་ནི་ཁོ་ཨ་དེ་ནི་ང་ཚེར་ཁ་དང་ཁོང་ཁྲོ་དང་མ་ནི་འདྲ་མི་འདྲ་མ་ནི་བཅོས་ཏེ་འདུག་སྟེ་ཅི་ཕན། དེ་ནི་ཁོ་བཅོ་ཉན་ཅེས་ཡིན་མ་ནོག་པ་ཡིན་ནོག་ཧ་ལེ། འོ་ད་དེ་ཟུག་ཞིག་ང་དང་ཐུགས་བསམ་སལ་ཏེ་ང་དང་དུས་དང་རྣམ་པ་བཞིན་དུ་ཧ་ལེ་དེ་ཟུག་ཞིག་མཛད་ན་དེ་ནི་འོ་ད་སེམས་པོ་དེ་ནི་སྐྱིད་པོ་དང་དགའ་མོ་མཉམ་པོ་ལུས་ས་རྒྱག་སོང་ས་ལེ་ད། ད་སྤྱོད་འཇུག་གི་ནང་ནས་ད་ལེའུ་10་པོ་ཅི་ཅི་གསུངས་ཏེ་ནོག་དེ་བོའི་སྐོར་ཞིག་ཙ་པིག་ཞིག་མང་ཉུང་ཞིག་ཞུ་ཉ་ལེ། ལེའུ་དང་པོ་བོ་ཕན་ཡོན་གྱི་ལེའུ་ཞུས་ཏེ་ཧ་ལེ། བྱང་ཆུབ་སེམས་དཔའ་སེམས་བསྐྱེད་ན། ང་ཏང་ཕན་ཐོགས་ཅི་ཡོད་ཀྱག། ད་དེ་ཕན་ཡོན་ཙོགས་པོ་མང་ཆེ་ཞུས་ཚར། སྒོམ་སྟངས་ཙོགས་པོ་མང་ཆེ་ཞུས་ཚར་ཏེ་ནོག་ད། འོ་ད་ཕན་ཡོན་གྱི་ལེའུ་ཞུས་ཏེ། གཉིས་པ་བཤགས་པའི་ལེའུ། ང་ཏང་སྐྱེ་བ་ཐོག་མ་མེད་པ་ནས་སུ་ད་ཡི་བར་དུ་དེ་ནི་སྡིག་པ་མང་པོ་ཞིག་བཅོས་ཏེ་ནོག། དེ་བོ་བཤགས་ཅེས་སི་ལེའུ། གསུམ་པ་བྱང་ཆུབ་ཀྱི་སེམས་ཡོངས་སུ་བཟུང་བའི་ལེའུ་ཟེར་ཏེ་བྱང་ཆུབ་ཀྱི་སེམས་པོ་ག་ཟུག་གི་སྐྱེ་བཅུག་ཅེན་དེ་བོའི་ལེའུ་གསུམ་པོ། ད་ང་ཏང་ནམ་རྒྱུན་ལ་དེ་ནི་ང་ཏང་ཚང་མ་ལ་མཁྱེན་ན་ནོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག་ཞུས་ཏེ་ཧ་ལེ། འོ་ད་ཕན་ཡོན་གྱི་ལེའུ། བཤགས་པའི་ལེའུ། སེམས་བཟུང་བའི་ལེའུ་གསུངས་ཁན་པོ། བྱང་ཆུབ་ཀྱི་སེམས་མ་སྐྱེས་པ་རྣམས་སྐྱེ་ཅེས་སི་ཕི་ཡ། ང་ཏང་ཚང་མའི་རྒྱུད་ལ་མ་སྐྱེས་ཡོད་ན་དེ་བོ་བྱང་ཆུབ་སེམས་སྐྱེ་ཅེས་སི་ཕི་ཡ་ལེའུ་གསུམ་གསུངས་ཏེ་ཀྱག་ཧ་ལ་ལེ། ཕན་ཡོན་ནི་ལེའུ། བཤགས་པའི་ལེའུ། དེ་ནས་སེམས་བཟུང་བའི་ལེའུ་གསུམ་ལེ། དེ་ནས་བཞི་པ་བག་ཡོད་ཀྱི་ལེའུ། ཤེས་བཞིན་གྱི་ལེའུ། བཟོད་པའི་ལེའུ་ཟེར་ཁན་པོ། དེ་ནས་ང་ཏང་སྐྱེས་པ་ཉམས་པ་མེད་ཅེས་སི་ཕི་ཡ་ཧ་ལ། བྱང་ཆུབ་ཀྱི་སེམས་དེ་ནས་སྐྱེས་ཏེ་ཡོད་ན་དེ་བོ་མི་ཉམས་ཅེས་སི་ཕི་ཡ་ཅི་གསུངས་ཏེ་ཡོད་ཀྱག་ཟེར་ན་བག་ཡོད་ཀྱི་ལེའུ་ཧ་ལ། དེ་ནས་ཤེས་བཞིན་གྱི་ལེའུ་དང་བཟོད་པའི་ལེའུ་གསུམ་གསུངས་ཏེ་ཡོད་ཀྱག་ཡ་ལེ། དེ་ནས་བཟོད་པའི་ལེའུ་དེ་ནས་ཡང་ང་ཏང་ཡང་ཅི་ལོ་ད་སྤེ་ཤ་ལི་དེ་ནས་ཉོན་མོངས་ཧ་ལེ། ཉོན་མོངས་པ་ང་ཏང་ཉོན་མོངས་པ་ཟེར་ཁན་པོ།